ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 28 ማዮ ሰነት 2025 ዱሉይ ለሀለ አክባር እቀርብ እግልኩም። ክሰልፍ ለዐበይ ርእሱ። ውዛረት ዓፍየት ዲብ ሐልፈ ሰኖታት ሕርየት ዲብ መጃል ዓፍየት ተጠውራት ክምሰል አምጸአት ሸርሐት። ምስል ተሕሪር መዲነት ዐሰብ ለልትጻበጥ በራምጅ ተማ። 34 ዒድ ሕርየት ዲብ ጃልያትነ ዲብ ካርጅ እብ ነያረት ተዐየዳ። ሩስያ፣ ቅብለት ኮርያ ወቻይና ኤታን ጎልደን ዶም ናይ አሜሪካ ለአትዐጅባ። ቻይና ዲብ ስናዐት አስላሕ ሩስያ እዴ ሰዳይት ክምሰል ተሓብር አፍሀመት። ድወል ምፍጋር ጸሓይ አስያ ማል ቅወት መዳፍዐተን ለአዘይዳ። ምን አርእስ አክባር ዲብ ተፋሲሉ። ውዛረት ዓፍየት ዲበ ሐልፈየ ሰኖታት ሕርየት፣ ዓፍየት መጅተማዕ እግል ትትዐቀብ እበ ታብዐተ እስትራቴጅየት ክምሰል ተዐወተት እብ መናሰበት 34 ዒድ ሕርየት ሸርሐት። ከደማት ዓፍየት እብ ሰዳይት ሕኩመት ቱ ለገብእ ለቤላ ናይ ዶሉ ምዲር ዓፍየት ገቢል ዶክቶር ዐንደብርሃን ተስፋጽዮን፣ ሸዐብ ዓፍየቱ እግል ትትሐፈዝ ዲብ መዳፍዐት ሕማማት እንዴ ረከዘ ለልትሐመድ ሽቅል ክምሰል ሰርገለ አብርሀ። ሕኩመት ኤረትርያ ብቆዕ አፍረዮት ለለአደምን ከደማት ዓፍየት እግል ክል መዋጥን እግል ልትዳሌ ወልትወጀድ ለአመመ ዐገል ዓፍየት ዲብ ሰነት 2020 ስታት እስትራተጂ ህዬ ምን ሰነት 2022 እስክ 2026 እንዴ ኤተነት ዲብ ሸቄ ክምሰል እብ ዐቢሁ ህዬ፣ አህዳፍ ዐማር ዳይመት ምስል አውለውያት ከደማት ዓፍየት ክምሰል ልትመሳነ ከገይስ ዲብ ወደት ከድም እቱ ክምሰል ህሌት ዶክቶር ዐንደብርሃን ወደሐ። ዶክቶር ዐንደብርሃን እንዴ አትላ፣ መታብዐት ዐመሲ ዲብ መአሰሳት ዓፍየት እብ ደረጀት ወጠን ዲብ 99.5 ምእታይት፣ ዲብ መአሰሳት ዓፍየት ለልትፈረጃ ህዬ ምን 21 ምእታይት ዲብ 83.5 ምእታይት ክምሰል ትወቀለ አብርሀ። እምበል እሊመ፣ ዲብ አንበቶት ፍድኢት ሐዳስ ወአፍይሖት ከደማት እበ ገብእ ጸገም፣ ፍድኢት ዲብ 98 ምእታይት ትትወቀል ዲብ ህሌት፣ እብ ሰበብ ጥጋዕ ትመጽእ ለዐለት ሞት እብ ዝያድ 99 ምእታይት ክምሰል ነቅሰት ሸርሐ። መስኡል ዐቂብ ዓፍየት ዶክቶር ገይትኦም መብርሀቱ እብ ጀሀቱ፣ መትመዳድ ከደማት ዓፍየት ዲብ ልርሕብ ሰበት መጽአ፣ ሐድ 60 ምእታይት ምን ሸዐብነ ዲብ መሳፈት 5 ኪሎ ሜትር አው ናይ ሐቴ ሳዐት ገበይ ከደማት ዓፍየት ዲብ ረክብ እተ ደረጀት ብጾሕ ክምሰል ሀለ ሐበረ። አፍረዮት ወጠወሮት ከደማት ዓፍየት እብ ኖዕየት ወቅያስ መአሰሳት ዓፍየት ዲብ እስብዳልያት መዓያ ወቀሎት ሕክምና ሰረጣን ለልትሀየብ እቱ ቅያስ ቅስም ዓበዮት ወከደማት ሕክምና አንያብ እግል ልጠወር መትጻጋም ገሌ ምነ ልትከደም እሉ ለሀላ በራምጅ ክምሰልቱመ አብርሀ። እት ጠወሮት መቅደረት አዳም ህዬ፣ ውዛረት ዓፍየት እብ ሰብ ምህነት ዓፍየት እግል ልፍረቅ ወደረጀቶም እግል ትትወቀል ክምሰል ሸቄ፣ መጥመጦሩመ መአሰሳት ዓፍየት አላት ጥዉር እግል ልትዐንደቀ ምስል ናይ ካርጅ ሰብ መቅደረት ናይ መትባዳል ተጃርብ ወበራምጅ እንዴ አፍገረት ከድም ክምሰል ህሌት ዲብ ውዛረት ዓፍየት መስኡል ጠወሮት መቅደረት አዳም ዶክቶር ብርሃነ ደብሩ አፍሀመ። ምስል አምዕል ሕርየት መዲነት ዐሰብ ዲብ ሰነት 1991 ለገይስ አስክ ዮም 26 ማዮ እብ ሸክል መህረጃን ዲብ ሐቴ ሐረት ገብእ ለአስመነ በራምጅ 34 ዒድ ሕርየት ተመ። ለበራምጅ 11 መጅሙዐት ዓዳት እበ ቀደመያሁ ዕፌ፣ እብ እዳራት ደዋይሕ ለአትቀደመ ዕፌ ነዲቅ አብያት ወመናበረት ወወራታት መአሰሳት ሕኩመት ወብሕተ ለከምክም ዐለ። እሊ ለለደርስ ወለለአትፋግዕ በራምጅ እምበል አጀኒት ዝያድ 21 እልፍ ሸዐብ ክምሰል ዐፈዩ ወኪል ኤሪና ምነ አካን ሐበረ። መሻርከት ዲበ ሀበው ረአይ፣ ዲበ ሐረት ለልትቀደም በራምጅ ምን ወክድ ዲብ ወክድ እብ አግቡይ ውጁህ ልትቀደም ሰበት ሀለ፣ ለረይሕ ክምሰልቱ እንደ ሐበረው፣ አጀኒቶም ለደርሶ ምኑ ወታሪክ ለልአምሮ እቡ ወህቶም ኖሶም ዝክርያቶም ወእማነቶም ለለአትሐድሶ እቱ ክምሰልቱ አከደው። እት ካቲመ ናይለ በራምጅ፣ እብ መናሰበት ዒድ ሕርየት ዲበ ገብአ ናይ ርያደት ወፈን ጅግረ ለተዐወተው ወዲብ ገማል ዒድ ዶር ሰኒ ለቀደመው ጀዋእዝ ወሸሃዳት ተህየበው። 34ይ ዒድ ሕርየት ኤረትርያ መርበይነ ደርዕነ እበ ትብል ስቅራት ዲብ ለትፈናተ መዳይን ጀርመን፣ ሆላንድ፣ ግብለት አፍሪቅያ፣ ቤልጁም ወአሜሪካ እብ ነያረት ተዐየደ። ዓሻ ዑስማን ዳር ዝያድ ተፋሲል እሊ ከበር እግል ተሀበናቱ። እት ጀርመን ዲብ 17 መዲነት ለነብሮ ኤረትርዪን ዲበ ነዘመው ዓያድ፣ ተርጀመት ወሕሽመት ሕርየት ለሸርሕ በርናምጅ አጀኒት፣ ሸባብ ለለአሻርክ በርናምጅ ወእብ እማት ወአበው ለገምላ ወራታት ዓዳት ወፈን ቀደማ። አሰይድ ዮሃንስ ወልዱ፣ መስኡል ሽኡን ተንፊዚ ሰፋረት ኤረትርያ ዲብ ጀርመን፣ ዲብ መዲነት ሽቱትጋርት፣ ቆንስል ዓም ዲብ ፍራንክፈርት አሰይድ ክብረአብ ተከስቴ ወመስኡል ሽኡን ጃልያት ወአሽዐብ አሰይድ ጣዕመ ሀይሌ፣ እት መዳይን ከለን ወዱልዶርፍ ለአምዕል ለከስስ ከሊማት አስመዐው። መሻርከት እብ ጀህቶም፣ ሸዕብ ኤረትርያ ውሕደቱ እንደ ሐፍዛ ሰበት ሰብታ ወናደላ፣ እተ ክምሰልሁመ ዳፍዓ፣ ሕርየቱ ወስያደቱ ክምሰል አከዳ እንደ ሸርሐው፣ ጀላብ ሕርየት ለአዳፍዐ ዐውል እብ ዐማር እግል ንብለሱ መስኡልያት ለሀላ ወለመጽእ ጂል ክምሰልቱ አፍሀመው። ዲብ ሆላንድ፣ ጃልያት ኤረትርዪን ዲብ መዳይን አምስተርዳም፣ ላይደን ወአምርፎርት ዲበ ወደው ዒድ፣ ሰፊር ኤረትርያ ዲብ እትሓድ አውሮበ ወድወል ቤነሉክስ አሰይድ ነጋሲ ካሳ ተቀደመያ ከሊማት፣ ዲብ ዐድ ወካርጅ እብ ሕሽመት ዛይደት ለገብአ ዓያድ ተአምርተ ናይለ ጀላብ ሕርየት ለዳፍዐ እስትሽሃድ ቃሊ ክምሰልቱ እንደ ሐበራ፣ ዲባ እምባይአ ለህሌና መርሐለት ዐማር ክምሰል መዋጥኒን ውሕዳትና እንደ አተረድና ዶርና እግል ንቀድም ክምሰል አትሐዜ አፍሀማ። እሊ ክእነ ዲብ እንቱ፣ ዲብ ጀምሁርየት ግብለት አፍሪቅያ መዳይን ጆሃንስበርግ፣ ደርባን ወራስተንበርግ ለነብሮ ኤረትርዪን ዲብ ዮም 24 ማዩ 34ይ ዒድ ሕርየት ኤረትርያ ዐየደው። እተ ብዝሓም መዋጥኒን ለሻረከው ዲብ በርናምጅ ሰፊር ኤረትርያ ዲብ ጀምሁርየት ግብለት አፍሪቅያ ወድወል ግብለታይ አፍሪቃ አሰይድ ሳልሕ ዑመር ለአምዕል ለአከስስ ከሊመት አስመዐ። አህምየት ናይለ ዒድ ወጠኒ ወተጀሙዕ መዋጥኒን ዲብ ሐተ ሐረት ለዘክረ ሰፊር ሳልሕ፣ ገማለት ናይለ ዒድ ለእግለ ከድመው ጀሃት ሐመዳ። ኤረትርዪን ስካን መዲነት ኦስተደን ወድዋራ ዲብ ዮም 24 ማዩ ክእነ ለመስል ዒድ ክምሰል ወደው ምነ አካን ለበጽሐተነ ሐብረ አትአመረት። እብ ጀህት ብዕደት ዲብ መዳይን ምግብ ወምውዳቅ ጸሓይ አሜሪካ ለነብሮ መዋጥኒን ዲባ ወደው ናይ ዓዳት ወፈን በርናምጅ እቡ ለገምለ ዒድ እግል ዝያድ መዳፍዐት መዳላዮም አከደው። ሐምደኪ ዓሻ ዑስማን። እት ምዴርየት ሽዕብ እብ ሐረስታይ ፈዳብ ዐብደለ ስዌልሕ ዲብ ሰነት 1994 ለአንበተት ጀርቤ ዐማር ተመር ለተትናይት ፍገሪት ሰበት ረከበት ምና፣ እብ ጅንሰ ወቅያሰ እግል ትጠወር ልትከደም ሀላ። እብ ሕኩመት ወውዛረት ሐርስ እበ ገብአ እግሉ አትናያት ወለተሀየበቱ ጎማት እንደ ትሰዳ፣ ዲብ 5 ሄክታር እብ 400 ዕጨት ሌጠ ለአንበተያ ዐማር ተመር፣ ዲብ ሰነት 2024 ለልትዐመር አርድ ሐድ 84 ሄክታር፣ ዐደድ ለዛርኡ ለሀለ ዕጨይ ህዬ 2500 ዕጨት ክምሰል አብጽሐዩ ለሐበረ አሰይድ ዐብደላ፣ ዲብ 5000 ዕጨት እግል ልወቅሉ ከድም ክምሰል ሀላ አትአመረ። ዐማር ተመር እብ ሓለት ጀው ትሰዴት ወማይ ካፊ ረክበት ምን ገብእ፣ ሐተ ዕጨት ምን 50 እስክ 80 ኪሎ ግራም ተመር እተይ እግል ተሀብ ክምሰል ትቀድር ዲብ ወዴሕ፣ ፈርያቱ ዲብ ዕዳጋታት አስመረ፣ ባጼዕ፣ ገንዳዕ ወመዳይን ብዕድ ልትባጻሕ ክምሰል ሀላመ አፍሀመ። ዐማር ተመር እግል ትፍያሕ እበ ገብእ ለሀላ ካድም፣ ዮም ዓመት 500 ዕጨት ክምሰል ትሸተለያ ወ600 ብዕዳት እግል ልትወሰከ መዳሊት ዋዲ ክምሰል ሀላመ እብ ተውሳክ ወደሐ። ሐረስታይ ፈዳብ ዐብደለ ስዌልሕ ዲብ ደንጎበ ዲበ ዐማር ተመር እንዴ ኢበጥር አራንሺ፣ ዘይቱን፣ ሎቢን፣ ጎዕ ወብቁልያት እግል ልዝረአመ፣ ምስል ውዛረት ሐርስ ዲብ ጎማት ወድራሳት ክምሰል ሀላ እንዴ ሐበረ፣ ጣቀት ጸሓይ እግል ለአቴ ልትከደም ክምሰል ሀላመ ሸርሐ። እት በራቂት ንኢሽ ምዴርየት ሰገነይቲ ዲብ ዐማር ጀራዲን እንደ ትፈረረ መናበረት ዓይለቱ ለአስና ምሔርባይ ምስኩን ሐርብ አብርሃም ገረዝግሄር፣ ምራድ ወመባደረት ሐቆ ሀላ ምስክና ምን ሀደፍከ ክምሰል ኢከረዐከ ሸርሐ። ዲብ አግደ ግድለ አምጽኦት ሕርየት እግሩ ለመስከነ መናድል አብርሃም፣ ምስክናሁ ክምሰል ነቃስ እንዴ ኢልርኤ፣ ዲብ ዐማር ፈዋኪህ ወሐምሌ እብ ክለ ሒለቱ እንዴ ከድመ፣ እተዩ ዲብ ዘይድ መጽእ ክምሰል ሀላ አብርሃ። ወራታት ሐርስ እግል ልፍያሕ ምን ባንከት ውዛረት ዐመል ወመንገፎ እጅትማዕየት ወመሕበር ምስኩናም ሐርብ ምሔርበት ኤረትርያ ለነስአያ ሰልፈት እብ ዋጅብ ሰበት ነፍዐ እባ፣ ዕዳዩ እንዴ ፈዳ እተይ ብርኩት ረክብ ክምሰል ሀላመ ሸሬሕ። ምሔርባይ አብርሃም ገረዝግሄር ለቡተ ዐማር ሐርስ 500 ዕጨት አራንሺ ወዝያድ 100 ዕጨት ፓፓዮ ወጠማጥም እፍሩይ ክምሰል ሀላ ወዴሕ። መዋጥኒን ዓፍየቱ ለአተአከደት ፈርያት ሐርስ እግል ልርከቦ ዲበ ሐልፈየ 34 ሰነት ሕርየት ዲብ አከዶት መንገፎ ናይላ ዲብ ዐዳጋ ለልትከሬ ፈርያት ንዋይ ወብቅል እተ ክምሰልሁመ ደወ ሐይዋናት ወብቅል ለተትናይት ተጠውራት ርኩብ ክምሰል ሀላ ውዛረት ሐርስ ሐበረት። አዜመ ተቅሪር ምን ሳልሕ እድሪስ ገመ ልትቀደም። ምዋጥኒን ዓፍየቱ ለተአከደት ፈርያት ሐርስ እግል ልርከቦ፣ ዲበ ለሐልፈያ 34 ሰነት ሕርየት ዲብ አከዶት ደሐን ናይላ ዲብ ዐዳጋ ለልትከሬ ፈርያት እንሱስ ወብቅል እተ ክምሰልሁመ ደወ ሐይዋናት ወብቅል ለለትናይት ሄራር ክም ሰጀላ ውዛረት ሐርስ ሐበረት። እብ አሳስ ተቅሪር ቅስም ከደማት ቀዋኒን ወመራቀበት ብዝሒ ፈርያት ሐርስ ለሰንዓ መአሰሳት ምን 8 ዲብ 30 ክም ትወቀለያ ወመጆቡ ወራታት መራቀበት ክም ገብእ ተአመራ። እብ ተውሳክ ሸዐብ ብቃዐቱ ወደሐኑ ለተሐፈዘ ለሰንዐ ፈርያት ሐርስ ክም ለስተህልክ እግል ልግባእ ምነ ገብእ ጅህድ ዎሮ፣ ለምን ካርጅ ለአተ ለዐለ ፈርያት ውጩር እብ ተማሙ እብ ደሐኑ ወብቃዐቱ ለተሐፈዘ ናይ ቀበት ዐድ ፈርያት ልትበደል እት ህለ፣ ዲብ ብቃዐት አካናት ሕርዶ ንዋይ እበ ትትቀደር ወራት መራቀበት ምንመ ትገብእ፣ እብ ፍንቱይ ዲብ አቃሊም አስክ እለ ጅህድ ከም ለትሐዜ ተአመራ። ምን ወስክ ዐድና ለለአተ ፈርያት ሐርስ መራቀበት እግል ትግበእ ቱ፣ ዲበ ግደ መናጊእ ሕዱድ በህለት፣ እድንያይ መጣር መከረየ አስመራ፣ ሚናት ባጽዕ ወዐሰብ፣ ወስነይ ንቃጥ ክልኩል እንዴ ትከሰተ ወራታት መራቀበት ከም ገብእ እንዴ ሐበረ ለተቅሪር፣ እብ ተስዲር ዲብ ካርጅ ለገይስ ብቅል ወፈርያት እብ ሸሃደት ዓፍየት ከም ገይስመ ወደሐ። አትሓያስ ለገብእ እቱ ዘሪእ፣ ዲበ ለልትባዘሕ እቱ ለለትሐዜ ደረጀት በቃዓት ክምቡ እግል ልትአከድ፣ እግላ ዘሪእ ለለትባዝሖ ሸሃዳት በቃዓት ሂበት፣ ዎሮ ምነ ወራታት ቅስም ከደማት ቀዋኒን ወመራቀበት ከምቱ ዲብ ሸሬሕ፣ ዲበ ሐልፈ 10 ሰነት ቅያስለ ትባዝሐ ዘሪእ ወጂብ ምን 700 ኩንታል ዲብ ሰነት እት 5000 እግል ልዕቤ ከም ቀድራ በርሃ። ከሚካላት ሐርስ ዲብ ድዋር ዓፍየት አዳም ወሐይዋን መሻክል እግል ኢልሰብብ፣ ምን ሰነት 2007 አስክ ሰነት 2017 ዲብ ኩለ ወጠን እባ ገብአት ፊራሮ ነወኮት አስማም ወደወ ሐይዋን ዝያድ 3600 ቶን ናይ መትነፍዖት ዕለቱ ለሐልፈ አስማም ወደዋ ዲብ ካርጅ እንዴ ትነድአ፣ እድንያይ ደረጀት እባ ለለአተምም አግቡይ ከም ትነወካ ተአመራ። እሊ ክእኒ እት እንቱ፣ ወዛረት ሐርስ እብ ገበይ ቅስም ከደማት ቀዋኒን ወመራቀበት፣ ምስለ ከስሰም ጀሃት ሕኩመት ወገሌ መአሰሳት ብሕታ እንዴ ተዓወነት፣ ወጠንያይ መርከዝ ንዛም ሐብሬ እንዴ ተአሰሳ፣ ዝያድ 4500 ጅንስ ብቅል ወሐይዋን ውሱቅ ከም ህላ፣ ዲበ መጽእ ወክድ ቅሩብ ህዬ እግል ሸዐብ እግል ልትከሰት ከምሰልቱ ለሐብሬ አከደት። ምን ተለፍዝዮን ኤረትርያ አክባር ቀበት ዐድ ታብዕ ጸንሐኩም። አክባር ካርጅ ሐቆለ መዐደይት። ሩስያ፣ ቅብለት ኮርያ ወቻይና ለርኢስ አሜሪካ ዶናልድ ትራምፕ ጎልደን ዶም እበ ትብል ስሜት ለአትበገሰዩ በራምጅ ንዛም ሕገ ሚሳይላት አትዐገበያ። ለድወል እለ ለአሳቀያ እሊ ኤዝያይ በራምጅ እድንያይት መስኩበት ለለሐምርግ ክምሰልቱ እንዴ አትዐገበያቱ። ውዛረት ካርጅየት ቅብለት ኮርያ ለበርናምጅ ደሐን እስትራተጅየት ናይላ አስለሐት ነወዊ ለመልካ ድወል ዲብ ብቆት ለካሪ ክምሰልቱ ሕብርት ህሌት። ሃይበይት ቃል ሕስር ካርጅየት ሩስያ እብ ጀሀታ፣ አሜሪካ ለመብደእ እብ ሐዲስ እግል ትጋንሑ ወፊራሮ አስለሐት ዲብ ፈዳእ እግል ትትሐደር ለተአንበተት እትፋቅየት እግል ትሕደጋ ትላኬት። ርኢስ ቭላድሚር ፑቲንመ ቀደም እለ ለምስዳር ዐዱ ለገብአት ንዛም ሕጌ ሚሳይላት እግል ሊኪድ ለቀድር አስለሐት ነወዊ እግል ትጠውር ክምሰል ቀስበ ሕዙር ክምሰል ዐለ ለልትዘከር ቱ። አሜሪካ ምን ለገብአ ክፋል ዐለም ወጀው እግል ልምጸእ ለቀድር ሚሳይላት ለዳፌዕ ምስል ፈዳእ ዕላቀት ለቡ ንዛም ሕጌ ሚሳይል እግል ትብነ ዲብ ወሬሕ ጃንዋሪ 2025 ገለድ ለበይአ ርኢስ ትራምፕ ስታት ናይላ 175 ቢልዮን ዶላር ለጠልብ በርናምጅ ዲብ ዮም 20 ማዮ ረስሚ ክምሰል ሳደቀቱ ልትአመር። ቻይና ዲብ ስናዐት አስለሐት ሩስያ ሰዳይት ዱቅሪ ክምሰል ትወዴ ማለ 27 ማዮ እብ ዩክሬን ለአትቀደመት ሸክወት አሳስ ለአለባተ እንዴ ትቤ ነክረታ። ሕኩመት ቻይና እሊ እተ ለሀበት ዲቡ በሊስ፣ መስኡል ሀይአት ስለላ ካርጅ ዩክሬን ኦሌህ ኢቫንሴንኮ፣ ቻይና ፈርያት ኬሚካል ፍንቱይ፣ ባሩድ ወብዕድ አላት እግል 20 መአሰሳት ስናዐት አፍረዮት አስለሐት ሩስያ ክምሰል ቀደመት ሐቆለ ሀበቱ ሸሬሕ ቱ። ሃይበት ቃል ውዛረት ካርጅየት ቻይና ማኦ ኒንግ፣ ዐዳ ዲብ ቅብለት ዲብ ቅድየት ዩክሬን ለባቱ መብዳእ ለኢልትበደል ወዋድሕ ክምሰልቱ ሻርሐት ህሌት። ቻይና እግለ ገብአት ትግባእ እተ ደግሽ ለትሻርክ ጀሀት፣ አስለሐት ሃይበት ክምሰል ኢኮን፣ ዲብ መቃብሉ ሐርብ እግል ልብጠር ህድግ ሰላም እግል ትግባእ ትከድም ክምሰል ህሌት ተአክድ። ናይ ደንጎበ ከበር አስያ። ዐፍወን፣ ድወል ምፍጋር ጸሓይ ኤስያ መቅደረት ድፋዕ እድሁየን እግል ለአደቅባ ለወድያሁ ዝበ አስለሐት ወድፋዕ እግሉ ለአፈግራሁ ማል ዲብ ወስክ መጽእ ክምሰል ሀላ አዜ ለገብአት ድራሰት ሐበረት። እብ አሳስለ ተቅሪር፣ እግል ዐስከርየት ለፈግር ማል መንጠቀት ምፍጋር ጸሓይ አስያ ዲብ ሰነት 2024 እብ 7.8 ምእታይት ሰበት ወሰከ፣ ዲብ 433 ቢልዮን ዶላር ክምሰል ትወቀለ ሸርሐ። እሊ ህዬ ምስለ ዲብ ዘይድ መጽእ ለሀላ መሻክል መንጠቀት ለመጽአ ክምሰልቱ ለሐበረ ተቅሪር፣ ሜዛንየት ዐስከርየት ቻይና 30 ሰነት ደርብ ሕድ ሰበት ዜደት 314 ቢልዮን ዶላር ክምሰል በጽሐት ተሐበረ። እምበል እሊመ ሜዛንየት ዐስከርየት ጃፓን ዲበ ሐልፈት ሰነት እብ 21 ምእታይት መትወቃላ 55.3 ቢልዮን ዶላር ክምሰል ዐርገት ተአመረ። እት ሰነት 2024 እብ ደረጀት ዐለም ሜዛንየት ዐስከርየት እግል ዓስረይት ሰነተ ስዱ ለሐልፈ ቅያስ እት ሰጅል እተ ደረጀት ክምሰል ዐርገት ልትአመር። ሓይሳም ወሓይሳት አክባር እግል ለሐልፌኩም አርእሱ እንዴ ደገምኮ እግል እትሳረሕ። ውዛረት ዓፍየት ዲበ ሐልፈየ ሰኖታት ሕርየት ዲብ መጃል ዓፍየት ተጠውራት ክምሰል አምጸት ሸርሐት። ምስል ተሕሪር መዲነት ዐሰብ ለልትጻበጥ በራምጅ ተማ። 34ይ ዒድ ሕርየት ዲብ ጃልያትነ ዲብ ካርጅ እብ ነያረት ተዐየደ። ሩስያ፣ ቅብለት ኮርያ ወቻይና ኤታን ጎልደን ዶም ናይ አሜሪካ ለአትዐግባ። ቻይና ዲብ ስናዐት አስላሕ ሩስያ እደ ሰዳይት ክምሰል ተሓብር ሐበረት። ድወል ምፍጋር ጸሓይ አስያ ማል ቅወት መዳፍዐተን ለአዘይዳ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።